ཚང་མ་སང་སོང་ན་དེ་ནས་ད་ང་རིག་འཛིན་ཇོ་ར་ཞུ་བ་ཕུལ་ནས་དེ་ནས་ཨི་ཀ་ཡི་སྒྲོན་མེ་སྤར་ར་མཛད་དེ་དེ་ནས་སྐུ་གཤེགས་ལ་ད་ཐུགས་རྗེ་ཆེ་ཞུ་ཏེ་ད་པྲོ་གྲམ་ཐུགས་རྗེ་ཆེ་ཀ་རིག་འཛིན་ལེ། དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། དེ་ནས་སྐུ་གཤེགས་སྤི་རྣམ་རྒྱལ། སྤྱི་ལོ་1937། ཕྱི་ཟླ་12པའི་ཚེས་པ་17ན་སྟག་ར་པའི་ཁང་པ་དེ་ནས་སུ་མུར་ལ་སྐུ་འཁྲུངས། དེ་ནས་2020 དེ་རིང་ངི་ཞག་ག་ཕྱི་ཟླ་6པའི་ཚེས་1ག་དེ་ནས་ཁོང་ང་ཏང་ལ་བྲལ་ཏེ་སྐྱོད། དེ་ནས་ཁོང་རི་དགུང་ལོ་83འི་རིང་ལ་གངས་རི་གཅིག་པོ་མན་པ་དེ་ནས་ལ་དྭགས་སི་མ་དབུ་སྐྱོང་འགོ་ཆོད་ཅིག་གི་ཕི་ཡ་གོ་ས་མ་སྣ་ཚོགས་ཤིག་གི་བཞུགས་ཏེ་ཕྱག་ལས་མ་གང་ཤན་མཛད། ཀ་བོའི་ནང་ན་དེ་ནས་ཁོང་ཇམ་མུ་ཀ་ཤམིར་ལ་མཉམ་པོ་ཡོད་ཙ་ན་དེ་ནས་MLCཚུལ་ལ་དང་པོ་གསུམ། MPཚུལ་ལ་དང་པོ་གསུམ། དེ་ནས་དེ་དུས་ལ་1060ངུན་ནི་ན་1960ངུན་ནི་ན་དེ་ནས་MSc ཨེག་རི་ཀལ་ཅར་མཛད་དེ་དེ་ནས་ལ་དྭགས་སི་ནང་ན་མ་དབུ་སྐྱོང་འགོ་ཆོད་ཅིག་ངའི་བསམ་པའི་ནང་ང་རང་ང་ཚོར་བ་དེ་ནས་རྒྱ་གར་ལའང་མ་ཀོན་ཊི་བིའུ་ཤན་ཆེན་མོ་ཡིན་ནོག། དེ་རིང་ངི་ཞག་པོ་ང་ཏང་ཁྱེད་ཡ་རྒྱལ་སྲས་པའི་ང་ཏང་ཁོང་ངི་སྐུ་དྲིན་དྲན་ཅེས་སི་ཞག་ཅིག་ཡིན་ནོག། བདེན་པ་ང་རང་པ་ཀ་དུས་ལ་ལི་ཌར་རེ་དགོས་ཤེས་པིན་དེ་དུས་ལ་ཨི་ས་ཀྱད་པའི་ཁོ་རང་བསོད་བདེ་བསོད་ནམས་ཅིག་ག་ཨི་ཟུག་ལི་ཌར་ཅིག་ཐོབ་སོག་ཀའོ། དེ་རིང་མི་ཞིག་སེ་ཤད་ན་རྒྱལ་ལ་ཅོ་སེ་ཚིག་བདེ་མོ་ཞིག་ནས་ཤད་ཐུབ་ཅེས་ཤིག་མ་རེད་ཀ་ཐག་ཚ་དེ་ཀ་ལི་ཌར་བོ་དེ་རིང་ལི་ཌར་རི་ཅི་ལ་དྭགས་ལ་ཞབས་ཏོག་ཞུས་ཏེ་འོ་ན་མ་ཤད་ད་ཁོང་རང་ཨེ་ཟ་ཨེ་ལི་ཌར། ལི་ཌར་བོ་དེ་ཟུག་ཞིག་ཡོང་དགོས་སམ་རག་པ་ནི་དང་པོ་ཞིག་ཁོ་རང་མ་ན་རྫུན་མེད་མཁན་ཅིག་ཕྲ་མ་མེད་མཁན་ཅིག་ལྟོ་ཁ་མ་བཏང་མཁན་ཅིག་སྐྱོན་མེད་མཁན་ཅིག་དེ་ནས་སྟིང་ན་ལ་དྭགས་སི་ཞེན་ཁུར་ཏེ་ཕྱག་ལས་མཛད་མཁན་དེ་འཕྲོ་ན་ཁོང་ཅིག་ཅིག་བཞུགས་སེ་པིན། སྐྱབས་རྗེ་བ་ཀུ་ལ་རིན་པོ་ཆེ་དེ་ནས་དེ་ན་ཁོང་ལ་རྣམ་རྒྱལ་སཱབ་ཀུན་ངའི་བསམ་པའི་ནང་ལ་དྭགས་སི་ཨི་ས་ཀྱད་པི་ཀ་ཁོང་ཙོགས་སོ་ཡང་ལི་ཌར་རེ་ཅི་ཤེས་སྐྱོད་ཐུབ་པའི་ན་ཟེར་ཅེས་སི་བསམ་པ་ནོག། དེ་རིང་ཨིན་ན་ཟོ་ཁོང་བསམ་པ་ས་ལེབ་ཙ་ན་དེ་ལ་དྭགས་སི་ཕྱིན་ཆད་པོ་ག་ཟུག་ཤིག་ཡོང་དགོས་བསམ་ཅེས་ཤིག་མེད་ནས་མ་ན་ཁོ་རང་སྐབས་ཐོག་གི་ཁོ་རང་མ་ན་མི་ཚང་མས་ཇི་ཞབས་ཏོག་ཚང་མ་ད་ཁོང་ཞུ་ཐག་ཚོད་དེ་ཙ་ན་ལི་ཌར་གཅིག་གཉིས་ཤིག་ཡོད་པ་སྐད་ཅི་ཡོད་མོལ་ནང་དེ་ནས་ཁོ་རང་རྒྱལ་ཟེར་ཤེས་ཤིག་མེད་ནས་DC ཞིག་ཡིན་འགྲོ་SP ཞིག་ཡིན་འགྲོ་གང་བོ་ཞིག་སྟག་ཅིག་ན་ཡོད་འགྲོ། མ་ན་ན་ཟེར་ར་མེད་ཀུན་སུའང་ཁོང་གུས་པ་དང་བརྩི་བ་ཀ་ནས་ཟེར་སེ། དེ་རིང་ངས་ཚང་མ་སང་ཀོན་ཊི་བིའུ་ཤན་ཆེན་མོ་རྣམ་རྒྱལ་ས་བི་ཏེ་བ་ནོག་ས་མ་ར་60སི་ན་1963 4 ཟུག་ན་ཕ་ལ་ཁོང་ལ་དྭགས་ཊུ་རི་ཛམ་མི་ཕེ་གོ་ཤ་ནོག་ཟེར་ཀ་ནས་ཏེ་སི་ཊྲ་གལ་བོ་མཛད་ཏོག། ཏེ་ཙ་ན་ལེ་པ་ཀར་གིལ་ལོ་ཆ་ན་ལེ་པ་ཀུན་ཨིན་ན་ཉུ་མ་ཆ་ན་ནུབ་ར་ཆ་ན་DC ཀ་ན་པར་མིཊ་ཁུར་མི་ནི་ཆ་ཅང་པར་མིཊ་ཁུར་ཏེ་ཟམ་པ་ཚང་མའི་ཀ་འགག་ཚང་མའི་ཀ་སི་པེ་སི་ལྟ་ཀ་ནོང་ཅིན་ལྷོང་ཀ་ནོང་ཅིན། ཏེ་ང་ཨི་ཏུ་རང་ཇོག་ཅང་མ་མིང་ཅན་ཡོད། པི་ཊི་དབང་རྒྱལ་སཱབ་མི་ཚེ་གང་པོ་DSP ཡ་བཞུགས་ཀ་ག་ཟུ་ཨ་ལུ་གོ་ཏ་སིལ་ཧེཌ་ཀོར་ཊར་ཀར་གིལ་བ། ཏེ་ཙ་ན་ཁོང་ཁམ་པ་སི་ཀ་ཏེ་ལོག་ཏུ་ཆོད་ཙ་ན་པི་ཊི་དབང་རྒྱལ་ཁོང་རང་ཁག་གསུམ་བཞི་ག་ཁོང་ང་པར་མིཊ་སྟན་དགོས་ཟེར། པུ་ལིས་སི་ཁོ་རང་DSP བ། སོང་པ་སང་སི་པེ་ཡ་ཟུག་ཡིན་ན། སོང་པ་སང་ཏེ་དུས་ལ་རྣམ་རྒྱལ་སཱབ་བི་ཙམ་ཁོ་རང་ཕི་ཟི་ཀ་ལི་ཟམ་པའི་ཀ་ཁྱེད་རང་པར་མིཊ་ལ་ས་ཀན་སུན་ཟེར་ཅིག་པ་སྐྱུ་མི་ཟམ་པའི་ཀ་སི་པ་ན་ནོལ་ཏེ། ཏེ་ཀ་ཁོང་ང་རྡུང་རྒྱབ་ཕོག་སེ་ཏེ་ཀ་ཁོང་ང་དྷར་ན་བཞུགས་སེ་པུ་ར་ཧིན་དུ་སྟན་གང་པའི་སི་ཊེཊ་གང་པའི་མི་ཌི་ཡ་ཚང་མའི་ནང་ཧ་ལ་མ་བྱ་ཅེས་པའི། ཏེའི་སྟིང་ན་ཁོ་རང་ཏེ་ནེ་ལ་དྭགས་པར་མིཊ་མེད་ཁན་སོང་པས། ཏེའི་སྟིང་ན་ལ་དྭགས་པར་མིཊ་མེད་ཁན་སོང་སེ་ཨི་ཨོ་པན་ཅོ་གོས་སེ་སུ་ཆ་ནང་ཨིན་ན་ཅང་ཡོང་འགག་ཏེ་ཡོང་མི་གོས་ཟེར་ཏེ་1973ནང་སེབ་ཊེམ་བར་ནང་ཅིཕ་མི་ནིས་ཊར་མིར་ཀ་སིམ་ལེ་ཡ་སྐྱོད་དེ་3 ཏ་རིག་སེབ་ཊེམ་བར་ནང་ཌི་སི་ཨ་ཟུག་སོང་ཌི་ཀླེར་སོང་པོ་ལོ་ག་རོ་ནི་ཀ་གི་ལ་དྭགས་དེ་རིང་ནེ་ཕར་ལ་ཊུ་རི་ཛམ་མི་ཕི་ཡ་ཨོ་པན་ཡིན་ཟེར། དེ་རིང་ཊུ་རི་ཛམ་མི་ཀ་ནེ་ཡོང་གི་ཡོང་ན་ཁོང་གི་བཀའ་དྲིན། བསམ་དགོས་ཤེས་ཚང་མ། དེ་ན་ནང་བཞིན་ཅིག་ལ་དྭགས་པར་དགོས་ཤེས་ཅིག། གོ་མ་ད་མ་ཕམ་པོ་རག། རྣམ་རྒྱལ་སབ་སྐུ་མདུན་ང་ཏང་ཀོ་བིཌ་དི་དོ་ར་ནི་ན་གྲོངས་ས་ཇུ། དེ་ཟ་ནེ་ང་ཏང་ཀོ་བིཌ་པྲོ་ཊོ་ཀོལ་པོ་ཨི་ཟུག་སི་ཊྲིཀ་ཅོད་པིན་ཨི་ཟུག་སི་ཊྲིཀ་ཅོད་པིན། གམ་མི་ནི་ཁོ་རང་ང་ཏང་ཕིའུ་ནེ་རལ་ཅོད་པིན་ཇུ། ང་ཏང་ངོ་ན་ཅོ་ཅེས་སི་ཁོང་ཧག་མ་ཏང་པིན་ན། དེ་ཏུས་ཤིག་གི་ན་རྣམ་རྒྱལ་སབ་གྲོངས་པ་སང་ཀ་ཟུག་ཁོང་གུས་པ་ཅོ་གོ་ཤེས་པིན་ཀ་ཟུག་ཁོང་སི་བེག་ཕུལ་གོ་ཤེས་པིན་ཀ་ཟུག་གྲེན་སྐེ་ལི་ཀ་ཁོང་ཕིའུ་ནེ་རལ་ཅོ་གོ་ཤེས་པིན་ང་ཏང་ཅོ་མ་ཡིན། དེ་ལོ་མ་འགྱོད་པ་རག་ཇུ། དེ་ན་ང་ཁ་སུ་སན་ང་ཟིང་ཅིག་སྙན་ཅིག་ཡང་ཆ་ཅན། ཆུང་དེ་ན་ཕན་ལ་ཁོང་ཀ་དུག་སེལ་ལྡན་ཏེན། ཁོང་ཅི་ཅོ་ཆག་ལ་ཟ་ད་དེའོ་ང་མ་ཉམ་དུན་ན་ཐོང་ཏེ་ན་ཇུ། སོང་པ་དེའོ་མ་འགྱོད་པ་ཆེན་མོ་ལུས། ན་ནིང་ཡང་ང་ཏང་ཅོན་སམ་ཏེ་པིན། ང་ཏང་ཨི་ཟུག་པོ་ཅི་ཟེར་ཅན། ཨེ་ནི་བར་སི་རི་ཡོ་ཕརསྟ་ཨེ་ནི་བར་སི་རི་ཡོ། ན་ནིང་ཡང་མ་ཡིན་ཀོ་བིཌ་ཡི་ཇས་ཏེ། ད་ལོ་དེ་ནེ་ཨ་ཅོ་སམ་པེལ་ནང་ནོ་ནོ་རིག་འཛིན་ཉིས་ཀ་སོ་ཏིན་པིན་ཨེལ་ཇི་སབ་ཨིན་ཝའིཊ་ཅོ་ལ། ཁོང་ཨིས་ཀེ་ཊི་གོ་རི་ཀལ་ལི་ནོ་མ་ཟེར་ཏོ། ཡུ་པོ་ལི་ཊི་ཀལ་ཕང་ཤན་མན་ན་ང་ཡོན་ཙོགས་ཤིག་མོལ་ཏོ། ལེ་ཀིན་ང་ལྟ་གོ་ཤ་རག་ཟེར་པ་སང་ང་ཏང་ཚང་མའི་རེ་བ་ཅོད་པིན་པོ་ལི་ཊི་ཀལ་ཕང་ཤན་ནི་ཡིན་མ་ནོག་ང་ཏང་། ཁོང་ཨེག་ཨོ་ནར་ཅོ་ཅེས་ཊི་བུ་པེ་ཅོ་ཅེས་ཤིག་ནོག་ཀའོ་ནང་ཚང་མ་བོ་ཅོད་པིན་སི་སི་ནང་ཀ་ཐུབ་བསྟན་ནང་ཚང་མ་ཨེམ་པི་ནང་ཚང་མ་བོ་ཅོད་པིན། སོང་པ་ཁོང་མ་སྐྱོད་པ་སང་ང་ཏི་གྲ་སྒྲིག་པོ་ཚང་མ་རུ་གར་བར་སོང་ཡ་ལེ། སོང་པ་ད་ཅི་ན་མན་ནང་དེ་རིང་ང་ཏང་དེ་རིང་ཡུ་ང་ཏང་ང་ཏི་ཅི་ཟེར་ཅེས་རི་ཅུ་ཨལ་ཅིག་ནོག་ཅི་ཟེར་ཅེས་ང་ཏང་ཡང་ཨོ་ཕོར་མ་ལི་ཊི་ང་ཏང་ཟད་དགོས་པ་སང་ཨོ་ཕིས་ལ་ཅོས་ཡ་ལེ། ད་ངས་ཡུ་ཞུ། རྣམ་རྒྱལ་སབ་པའི་ལས་ཉིས་སུམ་ཅུ་ཅེས་སི་མ་འདོད་པ་ད་ཞུ། གཅིག་ཁོང་གི་མེ་མོ་ཨར་ཕིང་དགོས་སོང་ང་ཏང་། རྣམ་རྒྱལ་སབ་ཅི་ཀ་ཟུག་ཞིག་བཞུགས་སོང་ནོག་ཟེར་ཁན་པོ་ཁོང་གི་བ་ཡོ་གྲ་ཕི། ཁོང་མི་ཚེའི་སྐོར་ལ་དེ་ང་ཏང་ཅོ་ཅེས་སི་མ་འདོད་པ་ཡོད་པིན། ལོ་གཅིག་གཉིས་ད་ཕར་ལ་བསྟན་འཛིན་སྒྲོལ་དཀར་ལ་དེ་བའི་ཀ་ལས་ཅོས་ཟེར་ཏེ་ཅོ་ནུས་ཀྱག་ད་རུང་ཚགས་པ་མ་འགྲུབ་པ་འདུག་གཅིག་དེ་མེ་མོ་ཨར་པོ་ང་ཏང་ཕིང་ཅན་པར་ཊི་ཤོག་ད་ཆུ། ད་ཀྱི་ང་ཏང་ཡོང་ཅེས་ཤ་ནི་མི་རབས་ཀུན་ལ་རྣམ་རྒྱལ་སབ་པའི་མི་ཚེའི་སྐོར་ལ་ཁོང་གི་ཀོན་ཊི་བུ་ཤན་སྐོར་ལ་པ་ད་ཆེན། སྤེ་ར་གཉིས་པའོ་ཁོང་ཕེ་མེ་མོ་རི་ཡལ་ཅིག་བཞེངས་ཅེས། མེ་མོ་རི་ཡལ་ཅིག་བཞེངས་ཅེས། ད་ང་ཁོ་རང་མ་ཟེར་ར་ནོག་པ། ང་ཡ་རང་རེ་བ་ཅོས་པིན་མེ་མོ་རི་ཡལ་པོ་ཀ་ནེལ་སབ་པའི་ཐ་མ། ཀ་ནེལ་རིན་ཆེན་སྐུ་མདུན་ནི་མེ་མོ་རི་ཡལ་ཀ་ཀ་དེ་ཐ་མ་བ་ལ་དེ་བ་ཀ་བཞེངས་ཅེས་སི་མ་འདོད་པ་པིན་ཅི་དེ་ན་ཨ་ཅོ་ནུ་ཉིས་ཀ་ལ་རྒྱ་གར་རི་དཔའ་བོ་ནོག་ཉིས་ཀ་ལ་དྭགས་ཤིག་པེ་མན། ནང་གཅིག་གཅིག་ནས་ཟུག་དཔའ་བོ་གཉིས་བིང་ཅེས་པོ་ངས་ཚང་མའི་ནང་རྒྱ་གར་ལ་ཀ་རོ་མེད་འགྲོ། གཅིག་གཅིག་པོ་ཨར་མི་ནང་ཧའི་ཡེསྟ་གེ་ལན་ཊི་ཨེ་ཝར་ཌ་ལན་གཅིག་མན་ལན་གཉིས། གཅིག་གཅིག་པོ་པོ་ལི་ཊིགས་ནང་ཡེ་ཟུག་ང་ཏང་ཙོགས་མ་ནེ་རི་མོཊ་ཨེ་རི་ཡ་ནང་སོང་སྟེ་ Government of India Council of Minister ནང་འདེམས་ཅེས་ལ་མོ་མན། སོང་པ་དེ་ང་ཞེ་མ་རེ་བ་ཡོད་པིན་དེ་སྒྲུབ་མ་ཐུབ། ཁྱེད་རང་ངན་ཀྲུང་གོང་ནས་ཟིན་ཅིག་སོས། ད་རུང་དེ་བས་ཀ་སྒྲུབ་ན་དེ་ཙོགས་བདེ་མོ་མ་ནེ་མི་ཆ་ཇ་ག་མུ་ན་སིབ་ཅི་ཡོང་དགོས་པ། ཨ་རེ་ཏུ་ཞིག་ག་དེ་བོ་ཞེ་ཞང་སུ་ཞེ་པ་ད་ཆེན། ཀ་བས་ཀ་ཚང་མ་མི་ཀུན་ལེབ་ས་ཡོད། མི་ཀུན་ཨ་ཟུག་ཅོ་ངན་ཏུ་ཞིག་ག་ད་བདེ་མོ་ཆ་ཆེ་ན། སོང་པ་སང་དེ་བོ་ཨ་ཅོ་སམ་པེ་ལི་ད་རུང་ས་ཆེན། ཡིན་ན་ངས་ཚང་མ་སང་སི་རི་ཡ་བ་ཅོ་ནོག་པ་ཁ་སང་ང་ཅོ་ནོག་ཨ་ཅོ་ཚོ་ཁ་སྤེ་མི་ཉན་ཅང་མ་ནོག་དེ་ཇ་ག་ཀྱོག་ཅེས་པོ་ཡ་ཀྱོག་ང་ཏང་ཚང་མ་ལོག་སེ་གཟིགས་ཤེས་ནོག་ཉན་ན་ཏེའོ་སྒྲུབ་པ་ཅིག་ང་ཏང་མེ་མོ་རི་ཡལ་ཅིག་བཞེངས་ཅེས་ནོག་སྤེ་ར་གསུམ་པ། ནོར་བུ་སབ་སྐུ་མདུན་ང་ཏང་ཚང་མ་བཞེད་དེ་མི་འདུག་དེ་རིང་རྣམ་རྒྱལ་སབ་ནང་ནོར་བུ་སབ་བི་ཀ་ངས་ཤེས་བཏང་མེད། ཡང་ང་ཏང་མི་སུ་ག་དུས་ཡོད་བསམ་ཞིག་འདུག་པ། རྣམ་རྒྱལ་སབ་ཝར་སིས་ནོར་བུ་སབ། སྐུ་ཞབས་བ་ཀུ་ལ་ཝར་སིས་ནོར་བུ་སབ། ཨོ་ཝར་སིས་སི་སྤེ་ར་ག་ན་ཡོད་ཀྱག་སྐུ་ཞབས་བ་ཀུ་ལ་རྣམ་རྒྱལ་སབ་ནོར་བུ་སབ། ཚང་མ་ལོག་སྟེ་ལགས་པ་བུ་སྐྱོང་ཚང་མ་ལོག་སྟེ། སོང་པ། ནོར་བུ་སབ་བི་དེ་རིང་ང་ཏང་རྒྱབ་ཀྱི་སོ་ནམ་ SNM ཧོས་པི་ཊལ་པོ་ནོར་བུ་སབ་བི་ཚ་ནི་ཀ་ཡིན་ནོག་ཇ་ཝན་ཀུན་ལ་དྲིས་ན། ནོར་བུ་སབ་ཅི་ཡོད་ཀྱག་ཟེར་ན་མདང་ཅི་ནས་པ་ཏ་མེད་ཀྱག་སུ་ཀ་ལ་དེ་ནང་ཧུ་ཤར་ཡ་ཨོ་མི་ནི་སྟར་ཅིག་ཡོད་ཀྱག་ཟེར་ཤེས་པིན། ནོར་བུ་སབ་བི་སྐོར་ལ་ཁོང་གི་ཀོན་ཊི་བུ་ཤན་སྐོར་ལ་མང་པོ་པ་ཏ་མེད་ཀྱག་ཅི་ཟེར་ན་ཁོང་ལི་ག་སི་བོ་ང་ཏང་ཀེ་རི་ཕོར་ཝར་ཅོ་ལ་ཨེག་ཊི་བི་ཊིས་མ་ཅོ་ནོག་པ། ཧ་གོ་ཅོ། ཨེག་ཊི་བི་ཊིས་མ་ཅོ་ནོག་ང་ལ་ནི་སི་ཝིལ་སོ་སའི་ཊི་ང་ཏང་ཅི་ལོ་ཅོ་ཏེ་ཅིག་ཟེར་ཏེ་པ་ཨ་པ་ཁོ་རང་ཚོ། སི་ཊི་ཛན། སི་ཊི་ཛན་ཀའུན་སིལ་ཅིག་གོ། ཀའོ་ཀོ་མོན་ལ་དྭགས་པ་གང་པའི་སི་ཊི་ཛན་ཀའུན་སིལ་ཟེར་ཅིག་དེ་ཙོགས་ཀུན་ཡང་ཅོ་ངན་ཅེ་ནོག་མན་ན་དག་ས་པར་ཊི་ཀུན་ནི་ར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 ་འུ་སྐྱོ་མི་ནི་ཅོ་མི་ནུག་ཀྱང་ཡིན་ན་ཟོར་རྙོག་མ་ནི་ནོག་ཧེ་རྙོག་མ་ནི་རྙོག་བཟང་པོ་མ། ང་ཏང་ཚང་མ་རོགས་སེ་སི་བ་ཅོ་གོ་ཅི་འུ་སྐྱོང་ཅིག་མེད་པིན་ཐུབ་ན་ཀྱོ་ལ་ཚང་མ་རོགས་སེ་སི་བ་ཅོ་གོ། དེའུ་མ་ཅོ་ན་ཁ་ཅིག་ཁ་ཅིག་རང་རང་ཁམས་པའི་མི་ཀུན་ལ་སྙན་ཀྲུང་པོ་ནི་ཅོ། ཀེ་རི་ཕོར་ཝར་ཅོ་ལ་ཨེག་ཊི་བི་ཊིས་མ་བོར་ན་ཀ་ཏོ་དེ་ནི་དང་དེ་རིང་ཇ་ཝན་གུན་ལ་ང་ཏང་ཉག་ཀ་ཉན་ཅིས་མི་ཀྱ་སེ་མི་ནུག་པ་ཏ་མི་ནུག་ཞེད་ཏུག་ཟེར། ཨོ་ཅི་པ་ཏ་ཅི་པ་རི་གུན། སོ་མ་ང་ཞེ་ཅིག་བསམ། ང་ཞེ་ཨེ་སེ་ཀོམ་པི་ཊི་ཤན་ཅིག་ང་ཞེ་ལེན་ག་ཚ་མི་ཀ་ཅོ་ཏེ་ཡ་ལེ། ཀ་ཧོ་ཡུ་ནི་ཝར་སི་ཊི་ལེ་ཝེལ་ཀ། ཀོ་ལེཇ། ཀོ་ལེཇ་ལེ་ཝེལ་ཀ། དེ་ནི་ང་ཏང་ཧའི་ཡར་སེ་ཀེན་ཌ་རི་ལེ་ཝེལ་ཀ། ཧའི་ཡར་སེ་ཀེན་ཌ་རི་ཨེན་བི་ལོ། ཡོད་ཅོ་ན་ཏིན་ཀེ་ཊ་གོ་རི། ཀ་བོ་ན་ཕརསྟ་སེ་ཀེན་ཌ་ཐརཌ། དེ་ཡོད་ཅོ་ན་ཕྲུ་གུ་ནི་ནེམ་ཀྱལ་ཚ་བའི་སྐོར་ལ་རི་སར་ཆ་ཅོ་ཅོག་པ་ཏ་ཆ་ཅོ་ཅོག་ཅི་ཅོག་ཨང་ཡོང་ང་། ཅི་ནོག་ཁོང་ཀ་ན་ལྟམ་ཚེ་ནོག་ཀ་རུ་ལྟམ་སྐྱག་ཅི་ཅོ་སྐྱག་ཀ་རུ་སིལ་སྐྱག་མི་ནིས་ཊར་ལན་ཙམ་འདུག་སྐྱག་MLA ལན་ཙམ་འདུག་སྐྱག་ཟེར་ཅིག་དེ་ཡུ་ནི་ཝར་སི་ཊི་ལེ་ཝེལ་ལ་ཕྲུ་གུ་ནི་ཁོང་ཀ་པ་ཏ་ཟེར་ཅེ་ནོག་དེ་ན་ཙོགས་ལ་ཀོ་ལེཇ་ལེ་ཝེལ་ལ་ཕྲུ་གུ་ནི་པ་ཏ་ཟེར་ཅེ་ནོག་དེ་ན་ཙོགས་ལ་ང་ཏང་ཧའི་ཡར་སེ་ཀེན་ཌ་རི་ཧའི་སྐུལ་ཨེན་ཧའི་ཡར་སེ་ཀེན་ཌ་རི་ཕྲུ་གུ་ནི་པ་ཏ་ཅོ་ཅེ་ནོག་ཨིན་ན་ང་ཞེ་དེ་ནི་པ་རའིཛ་བོར་ཏེ་ཅུ་ཕརསྟ་པོ་ལ་10,000། སེ་ཀེན་ཌ་པོ་ལ་ང་ཞེ་5,000། ཐརཌ་པོ་ལ་3,000། དེའུ་ཆ་ན་ཕྲུ་གུ་1000་བན་ཅིག་ག་པ་ཏ་ཆ་ཅེ་ནོག་ཡེ་བའི་ཀ་ལེ། ཨེ་སེ་ཌི་ཨེཆ་ཨིན་ཕོར་མེ་ཤན་ཀ་ལེག་ཅོ་སེ། སོ་དེ་འོན་ཅོ། སྤེ་ར་ཅིག་ཉེ་ཞིག་ག་ཅོ་སམ་པེ་ལི་དེ་བ་ཀ་ངེ་སྣ་ནིན་དེའུ་ཡུན། ནམ་རྒྱལ་ཚབ་མེད་པིན་ན་ལ་དྭགས་ལ་ཐག་ཅོ་ཏེ་ཤེ་རུ་དྲག་ཐོབ་ཅེ་མེད། ང་ཏང་མི་གཉིས་གྲོངས་ཟེར་ཏེ་མ་ནེ་སྐད་གྲགས་ཅོ་ནོག་ཧ་ལས། མི་གཉིས་གྲོངས་ཟེར་ཏེ་ནི་ཤེ་རུ་དྲག་ཐོབ་ཏེ་མེད། ཧིལ་ཀའུན་སིལ་ལ་མི་གཉིས་གྲོངས་སོང་ཅེ་ལམ་མ་ཡེ་ཀུར་བཱ་ནི་བཏང་སོང་ཟེར། བོ་ཌོ་ལེན་པར་ཊི་སན་ཌོག་ཊར་ནིང་རྒྱལ་སོང་ཏེ་ནོག། 10,000 plus. 10,000 ལོག་མར་གྱེ་ཏེ། 10,000་མི་ལག་ཆ་ཁུར་ཏེ་རྒྱ་གར་ལ་སྣོལ་ཏེ་10,000་གྲོངས་སེ་སྟིང་ནེ་མེ་ནེ་ཏེ་ཧིལ་ཀའུན་སིལ་ལ་མ་ཐོབ་ཀྱག། ང་ཏང་ཡུ་རུ་ནམ་རྒྱལ་ཚ་བའི་བཀའ་དྲིན་ན་ཡུ། ཨིན་ནིན་ང་ཞ་ཚོགས་འདུ་སོང་ང་ཏང་ཚང་མ་ཨིན། ང་ཏང་ཚང་མ་སྐེ་རགས་ཆག་ལམ་སེ་ཚོགས་འདུ་སི་ནང་ཅིག་ཅིག་ཏོག་ཏོག་སོང་སྟེ་ལོ་བདུན་ང་ཏང་བར་མཚམས་ཅོས་སེ་ཁྱོངས་ཁན་ཨིན། ལེ་ཀིན་ང་ཏང་ཚང་ཀ་ནམ་རྒྱལ་ཚབ་ཙོགས་མི་ཨིན་ཕུ་ལུ་ཨེན་ཤལ་ཅིག་མི་མེད་པིན་ན་ང་ཏང་ཚང་ཀ་སྐེ་རགས་ཆག་ལམ་ཆ་ཞིག་ག་ཐོབ་ཅེས་པེ་ག་ཟེར་ན་རེ་བ་མེད་ཀྱག། ཀ་ཟུག་ག་ཉེ་ཤ་དུ་གོ་མ་ཨེ་ཇི་ཊེ་ཤན་ཆ་ཟ་ན་ར་ཇིབ་གྷན་དྷི་མི་ནིས་ཊར་ཡོད་པ་སང་ནམ་རྒྱལ་ཚབ་ར་ཇིབ་གྷན་དྷི་ཀ་ལིག་སོང་པ་ཀའུན་སིལ་ཨོཕ་མི་ནིས་ཊར་ཡོད་པ་སང་ཚག་པག་ཊྲའི་པ་ཊའི་ཅོ་ཅུག། ཕ་རུག་ཨབ་དུལ་ཨིན་ཊརེསྟ་མེད་པིན། ཉམ་ཅོ་ཐམས་ཅད་ནི་ཤ་ཕི་ཨ་ཟུག་ལམ་ཅུག་གི་རུ་ལེ། ཤ་ཕི་ཨུ་རི། ཨ་ན་ཀོང་རེས་མང་ག་ཛང་། ཨིན་ན་གོ་བར་མེནཊ་ཨོཕ་ཨིན་ཌི་ཡ་ཧོམ་མི་ནིས་ཊར་བུ་ཊ་སིང་། ཊྲའི་པ་ཊའིཊ་ཨེག་རི་མེནཊ་ང་ཏང་ཨིན་ན་ཀ་ཐུབ་ཙང་ཊྲའི་པ་ཊའིཊ་ཨེག་རི་མེནཊ། ཡ་ཀོང་རེས་གོ་བར་མེནཊ་སོང་། ཀོང་རེས་གོ་བར་མེནཊ་སོང་། ལོ་བདུན་ཁྱོད་ཡོད་ད་ཟེར་ཁན་ནོག། ང་ཞ་ཚང་མ་པ་བུ་ཟིན་ཟིན། ལྡི་ལི་ཡ། དེ་ན་དེ་བི་ལཱལ་ཟིན་ཅིག་དང་། བི་པི་སིང་ཟེར་ཅིག་དང་དེ་ཚང་མའི་ཀ་ཅག་ཀ་ཏང་སེ་ཏང་སེ་ཏང་སེ་ཁྱོད་ཡོད་ལ་ཟེར་ཁན་མང་ཤོ། ལོ་བདུན་འདྲ་འདྲ་ང་ཡང་ཇ་བ་ནེ་ཏུས་ལན་ལོ་60 70 26 27་ཅིག་མིན་ཆ་མེད། ལོ་བདུན། དེ་སྟིང་ནེ་ཡང་ཀོང་རེས་སི་གོ་བར་མེནཊ་ནི་བ་ཅིག་ནམ་རྒྱལ་ཚ་བའི་མཛའ་བོ་ཁོང་ང་ལ་ཀ་ལིག་ཏུས་ཁན་ཨེས་པི་ཅ་ཝན་ཧོམ་མི་ནིས་ཊར་ཅོ་སོང་། ཁོང་ཅོ་སོང་བ་ཅིག་ནམ་རྒྱལ་ཚབ་ཁེལ་ཙང་། བའི་མ་ཏི་ཨུ་སྐྱོང་ར་ཇིབ་གྷན་དྷི་ཁོང་ཡུ་ཁ་ཆེམས་ཟིན་ལ་དྭགས་པ་ཀུན་ལ་བ་དན་ཏང་ད་ཏང་མེད། ནར་སི་མེ་རང་ཚིག་ཅིག་ཅིག་སྐུལ། ར་ཇིབ་གྷན་དྷི་ཨ་སི་ཅེ་ན་སི་ཅེ་མན། ཁོང་དུ་ཁོང་ཆ་དོན་ལ་སི་ཅེ་ན་སི་ཅེ་མན། དེ་ནེ་སོང་སྟེ་ལོག་སྟེ་ང་ཏང་ཡང་ང་ཏང་གྲོགས་པོ་ཤུ་རུ་སོང་། གྲོགས་པོ་ཤུ་རུ་ཆ་ཅིག་ང་ཡ་ཚང་མ་ངལ་ཏེ་རག་པིན་ད་མ་ནེ། ཨེ་ཇི་ཊེ་ཤན་ཅོས་སེ་ཅོས་སེ་ངལ་ཏེ་ཆ་ཏེ་ཟེར་ཤེས་མ་ནེ་ང་ཏང་ཆ་ཏེ་རག་པིན། ད་ཅི་ཐོབ་ནོ་མེན་ཟེར། ང་ཞེ་མ་ནེ་ཁོང་ཨོ་ཊོ་ནོ་མས་ཝརཀ་པོ་མ་ནེ་ཡོང་མ་གོ་སོང་། ང་ཞེ་ཚང་མ་ཁྲིད་རག་ཅ་བ་ཅ་ཅི་གོ་ཨོ་ཊོ་ནོ་མས། ངལ་ད་མ་ནེ་ཨེ་ཇི་ཊེ་ཤན་ཅོས་སེ་ཅོས་སེ་དོག་ད་ཅི་ཐོབ་ཅི་ག་ད་ནེ་ནེ་ཟེར་པིན། ང་ཞེ་ཕངས་སྟེ་ཡོང་སྤྲོ་ན། ནམ་རྒྱལ་ཚབ་མེད་པིན། ནམ་རྒྱལ་ཚབ་པོ་ཏ་ཆ་ཅིག་ཁར་ཀྱག་སྐོར་ཀྱག་ཅིག་དང་ང་ཞ་སང་ཀ་ལ་སྐྱོད་ཡང་ལོག་སྟེ་ཨེས་པི་ཅ་ཝན་ནི་ཀ་སོང་སྟེ་ཡང་ཏོག་ལོག་སྟེ་ཅོ་ཅུག། ཡང་དེ་ན་ཨོ་ཊོ་ནོ་མི་ཝརཀ་པོ་ཅུག་ཅུག། དེ་ཨོ་ཊོ་ནོ་མི་ཝརཀ་ཅུག་ཁན་བི་ཀ་ན་དེའོ་ང་ཏང་ཡུ་ཊི་ཐེམས་ཀ་ཨིན་པིན། དེ་ནི་ང་ཏང་དེ་བུ་ནི་ཡ་གྱུར་ཏེ་ཨིན་པིན། ཧ་གོ་ཨོ་ཊོ་ནོ་མས་ཀའུན་སིལ་ཟེར་ཅིག་དེ་བི་ཡང་ཁོ་རང་ཨེ་དེ་བི་ཁུ་རི་ཨ་ཅི་ཡོད་ཀྱག། ཨོ་ཝེ་ཊེ་ཇ་ཡོད་ཀྱག། སོང་པ་དེ་ན་ཙོགས་ལ་དང་དེ་རིང་ཕྲུ་གུ་ནི་ནམ་རྒྱལ་ཚ་བའི་ཅི་ཅེས་ཀྱག་ཀོང་རེས་པ་ནི་ཅི་ཅེས་ཀྱག། པ་ཤེ་རུ་ཀྲབ་པོ་སི་དང་ཟ་རེ། བདེན་པ། ཤེ་རུ་ཀྲབ་ཁན་དང་ཁན་སུན། ནམ་རྒྱལ་ཚབ་ཤེ་རུ་ཀྲབ་སེ་སྟིང་ནེ་ཨི་ལེག་ཤན་ན་ང་ཏང་ཚང་མ་ལོག་སེ་ཕམ་ཞུགས་སེ། ཨིན་ན་མན། 27 अक्टूबर ལ་ཡིན་ན་ཙམ་ཡིན། རྣམ་རྒྱལ་ཚ་བའི་ཤི་རུ་ཀྲབ་ཏུ་མ་ཏང་ནང་ཤོར། ཤི་རུ་ཀྲབ་ཐོབ། པ་རག་པིན་ང་ལ་མང་པོ་སུས་མ་ནི་ཤི་རུ་ཀྲབ་ཐོབ་ཅི་མ་ནོག་ཟེར་པིན། སེ་སེ་དེ་འུ་སྐྱོང་ཆེན་མོ་ཆེན་མོ་མི་ནི་ཤེ་ཀུན་ནི་ཟེར་རག་པིན། རག་ལ་ཤི་རུ་ཀྲབ་ཐོབ་ཅི་མ་ནོག་ཟེར་ད། མ་ཐོབ་པ་ཅིག་ག་ཐོབ། རྣམ་རྒྱལ་ཚ་ཙོགས་དཔའ་བོ་ཁྱོ་ག་ཡིན་ན་ཁྱོ་ངན་ཅི་ཡོད་ཀྱག་ཁྱོང་ཤི་རུ་ཀྲབ་ང་ད། དེ་རིང་ཀ་ཀུན། དེ་ན་ཤི་རུ་ཀྲབ་རྒྱུ་དེ་ཨབ་སར་ཆེན་མོ་ཆེན་མོ་གྱུར་ཏེ་ཡོད། དེ་ཞེས་རྣམ་རྒྱལ་ཚ་བའི་སྐུལ་ཅིག་ཏི་ན་ད་ཏི་ན་བི་ང་པ་ཏ་ན་ཁ་ཅིག་ག་ཏིན་འདུག་གེ། ཁ་ཅིག་ང་མ་ནི་ཨ་ན་ཕོན་ལེབ་ཨོ་ལེན་ན་ཕོན་ལེབ། རྣམ་རྒྱལ་ཚ་བའི་རྒྱལ་ཞུ་ཟུག་ཅོག་ཤང་ཟུག་དང་། སོང་པ་དེ་རིང་དེ་ང་ལ་དེ་རིང་ཡུ་ནི་ཝར་སི་ཊི་ན་སིལ་ཁན་སུ་དེ། ང་ལ་ནི་ཀ་ཐུབ་ཙ་ནང་ཀ་ལོ་ནི་ཀ་འདུག་འདུག་པིན་ཡ་ཉིས། དེ་སི་ནི་ང་ཨར་པི་ང་ཞ་ཤག་པི་ཨང་ཅུ་ང་ཞ་སུམ་ཅུ་ཡོད་པིན། དང་དེ་རིང་ཡ་སྟོང་ཡི་ས་པའི་ནང་དུ་དེ་རིང་ཡུ་ནི་ཝར་སི་ཊི་ན། དོ་མི་རུང་། དེ་ན་ཚོགས་ལ་པྲོ་ཕེ་ཤ་ནལ་ཀོ་ལེ་ཇི་སྐུལ་ན། ང་ཏང་གཅིག་པོ་མན། ཇམ་མུ་ཀ་ཤི་མིར་ན་ཤི་རུ་ཀྲབ་ཡོད་མེད་པིན། ང་ཏང་ལ་དྭགས་པོ་ནོར་གོ་པེས་པ་དེ་གུ་ཇུར་ས་ག་ལ་ཐོབ་འདུག་ང་ཏི་བཀའ་དྲིན་ལ་གུ་ཇུར་ཀུན་ནང་དེ་ན་ཡང་བ་ཀར་བ་ལ་དེ་ཚང་མ་ཐོབ་འདུག་སོང་པ་སང་རྣམ་རྒྱལ་ཚ་དེ་དཔའ་བོ་མི་ཡིན་ན་ཞུ། ཛས་མི་འཇིགས་མཁན་སུའང་མི་འཇིགས་མཁན་མི་འཚབ་མཁན་དྲག་པ་ལང་ལང་སྤེ་ཀ་འདུག་མཁན། ཨ་ཅོ་བསམ་འཕེལ་ཙོགས་ལ་རྣམ་རྒྱལ་ཚ་བ་ལེག་ཅར་རྒྱལ་ལ་བཏང་ཉན་མེད་པིན། ང་རྒྱལ་ལ་བཏང་ཉན་མེད། ལེ་ཀིན་རང་སྤེ་ར་ཟླ་གཅིག་འཕྲོ་བཅུག་ཅན་ཐག་ཆོད་དེ་ཟླ་འཕྲོ་བཅུག་ཀ་རུ་ཡིན། མ་ཚད་པའི་ཨི་ཟི་ནོར་བུ་ཞབས་ཕྱི་ཞུ་ཅེས་སི་ཆ་ཀར་ཅི་ན་རྣམ་རྒྱལ་ཚ་བ་ནི་མ་ཟིང་ཅེ་མི་ཏི་མི་ནི་སི་ཊར་ཀ་ན་རི་ཛན་བཏང་རང་གོ། སོ་མ་རྣམ་རྒྱལ་ཚ་དེ་ཟུག་མི་ཡིན་པའི་ཆུ། མ་ཁྱོ་ག་དཔའ་བོ་ཧིམ་མད་ཅན་དྲང་པོ། ཁོང་ཀ་རྒྱ་གར་རི་ཊོབ་ནིའུས་པེ་པར། དེའང་ཨེན་ཊི་ཨེས་ཊེབ་ལིཤ་མེནཊ་ནིའུས་པེ་པར་ཨིན་ཌི་ཡན་ཨེགས་པི་རེས་ན་ཀོ་ལམ་ཅིག་མི་ཤེས་ཚེ་ཚང་མ་སང་ཨོ་ནེསཊ་མི་འདུག་པྲའིམ་མི་ནིས་ཊར་ལ་དེ་རིང་ཚགས་པ་འདུག་ག་རེ། རྒྱ་གར་རི་པྲའིམ་མི་ནིས་ཊར་ཅིག་སྐོར་ལ། ཨིན་ཌི་ཡན་ཨེགས་པི་རེས་སི་ཨེན་ཊི་ཨེས་ཊེབ་ལིཤ་མེནཊ་ནོག་ག་གོ་མེན་ཊི་ཁི་ལབ་འདུག་ག་མི་ནིས་ཊར་རི་ཁི་ལབ་འདུག་ག་སོ་མ་དེ་དཔའ་བོ་ན་ང་མ་ཧ་པ་ཀ་རག་ང་ཆུང་ཟ་ན་ནི་ཀར་གོན་ཏེ་རུལ་ཟེར་ང་ཡ་སེ་ནིག་སྐུལ་ལ་སིལ་ཀ་ངོ་ནི་ཀར་གོན་ཏེ་རུལ་ཅན་ཆུ་ཏེ་ཡོང་ན་དེ་ཟ་ན་ཕར་ལ་རྣམ་རྒྱལ་ཚབ་ཤེས་ས། རྣམ་རྒྱལ་ཨ་ནེ་ཚང་ང་ཉིན་ཆ་ཅིག་དེ་དང་ལམ་མ་བེ་ཅིག་ཨ་ན་ར་ཇི་སྟན་ནས་ཡོངས་པ། ལ་ཅིག་ཁ་ཆུ་ལ་ཁ་ལ་ལམ་མ་བེ། རྣམ་རྒྱལ་ཚབ་ག་ཏུ་ཕྲུ་གུ་ཟ་ན་ཕར་ལ། སོང་པ་སང་ང་མ་ནི་ཕྲུ་གུ་ཟ་ན་ཕར་ལ་རྣམ་རྒྱལ་ཚབ་པ་ཅི་ཟེར་ཅན། མར་ཆོ་ཁན་ནང་ཁོང་ཨེ་ཟེ་ཨའི་ཀོན་ཡིན་ཁན་ནང་ཨེ་ཟེ་མོ་ཌེལ་ཡིན་ཁན་ཡིན་པིན། དེ་ནས་ང་ཏང་ཚང་མ་མཁྱེན་མཁྱེན་པེ་ད་ནོག་ད། ཨོ་རོས་པ་ཚང་མ་ད་རྣམ་རྒྱལ་ཚབ་སྐོར་ལ། དེ་ནས་ཡིན་ན་ང་ཏང་ཨེག་ཊི་བི་ཊིས་ཉིས་གསུམ་ཅིག་ཉིས་ཞུ་མེ་ན་ཅིག་ཅིག་ད་མེ་མོ་རི་ཕིན་ཅེས། མེ་མོ་རི་ཡལ་ཅིག་ང་ཏང་སྟེ་ཅེས། གསུམ་པ་ཨ་ཟུག་ཅིག་ཟེར་ཅན། ཨེ་སེ་ཀོམ་པི་ཊི་ཤན། ཨེ་སེ་ཀོམ་པི་ཊི་ཤན་ནི་ང་ཏང་ཨེ་ནུ་ཝལ་ཕི་ཅར་ཅིག་ཅོ། ཨེ་སེ་ཀོམ་པི་ཊི་ཤན་ནི་ང་ཏང་ཨེ་ནུ་ཝལ་ཕི་ཅར་ཅིག་ཅོ། ད་ཀི་ཨི་ཀེ་ཊི་གོ་རི་ཕྲུ་གུན་ལ་རྣམ་རྒྱལ་ཚབ་པའི་ཀ་པ་ཏ་ཆེན་ཆ་ཅེས། ཐིག་མི་ར་ཤོ། དེ་ནས་ཉ་ང་ཅིག་མ་ཕམ་པོ་ར། ང་ཏང་ག་ཟུག་ཁོང་སི་གུ་ཤོད་པི་ཀོ་བིཌ་ལ་སར་སི་མ་ཐུབ། ནང་མོ་ང་ཏང་དེ་ནས་ཨེ་ནི་ཝར་སི་རི་བོ་ལར་ཇར་སི་ཀེལ་ལི་ཀ་ཅོན་ཀ་བེ་ཀ་ཁོང་མཛའ་བོ་ངོ་ཤེས་ཀུན་ཁྱོང་། རྣམ་རྒྱལ་ཚབ་པའི་མཛའ་བོ་ངོ་ཤེས་མང་པོ་རྒྱག་པ་དེ་རང་ཁོང་ཀ་ལིགས་མང་པོ་རྒྱག་པ། དེ་ཚང་མ་ཁོང་ཉིན་ཏུང་པོ་ཚང་མ་ང་ཏང་འབོ་དེ། དེ་ནས་ང་ཏང་ན་ཙམ་ཞིག་གོ་ང་ཏང་ཚང་མ་ཁོང་ཤུལ་འདུས་ཏེ་ནང་མོ་ང་ཏང་ཆ་རིག་ཅོ། ཨོ་མ་ལ་ཆོ། དེ་ནས་ཚང་མ་ཡི་ཀ་སྐད་ཅོས་པོ་ལ་ཇུ། དེ་ནས་ངས་ཤུ་རུ་ཅོ་མ་ཏང་། ཡ་སྐྱོད་དེ། ཡ་སི་ནི་ཡར་ཊི་བ་སྐྱོད་དེ། या, डॉक्टर लोग चलाइए। डॉक्टर लोग चला, अरे आप चलिए ना, सीनियर लोग चलिए। या, चलो। ཡ་སྐྱོད་དེ། འཛོམས་རྒྱུ། མི་ལེ་བཀྲ་ཤིས། ཕི་གི་ན།